जय श्रीकृष्ण। नमस्कार दर्शक बंधु, माधव पवित्रवाणी राशिफल कार्यक्रम में आपण मानक स्वागत। प्रिय दर्शक बंधु, आज आम जाना टैरोट कार्ड माध्यम मकर राशिंकर टैरोट कार्ड माध्यम मकर राशिंकर डिसेम्बर मास किपरि कटिबो, डिसेम्बर मास मकर राशि भाई भणी माने समय को किपरि बिताइबे, तांकर लाभ कौन क्षति कौन आम संक्षेप में जाना। मोर प्रिय मकर राशि भाई भणी माने या आपन लाइफ रे कथा आप जानतु। मकर राशि प्रथम सप्ताह शेष सप्ताह आम 11टी कार्ड बाहर करवा। ये 11टी कार्ड माध्यम आम 11 इंद्रियर माध्यम बा इंद्रियर तत्व अनुसार आम जानिबा कौन आमर भाग्यफल रोची। ये मूलाधार चक्र पाखु अनाहत चक्र शेष जहाँकि आमर शेष नाग अनंत मंडल पर्यंत आम कि कार्ड माध्यम तत्व हिसाब से केवल आपणकर संक्षेप राशि विषय आम आलोचना करवा। देखा कौन आसूची मोर प्रिय मकर राशि भाई भणी माने जेहेतु आमर जेहेतु मोर प्रिय मकर राशि भाई भणी माने डिसेम्बर मासर समयटी किपरि अतिबाहित हम, यही डिसेम्बर मास समय कौन हम कौन नाई आम से विषय जो जाना देखा। जेहेतु डिसेम्बर मास वर्तमान आसी ना, डिसेम्बर मास वर्तमान जेहेतु आसी ना, वर्तमान आसी नवेम्बर चलुची। तेणु ये नवेम्बर मासर वर्तमान परिस्थिति कौन अच्छे आगे जाना, तापर आम डिसेम्बर मास भितर जाना। जय श्रीकृष्ण। कौन आसूची देखा मकर राशिंकर वर्तमान स्थिति कौन अच्छी। जय श्रीकृष्ण। जय माता माता। वर्तमान स्थिति कौन अच्छी। जय श्रीकृष्ण। मोर प्रिय मकर राशि भाई भणी माने डिसेम्बर मास विषय आम आलोचना करवा, किंतु नवेम्बर मास जेहेतु वर्तमान चली यही नवेम्बर मास वर्तमान स्थिति कौन अच्छी टी देखा, तापर आम डिसेम्बर मास को गति करवा। ध्यान देवे मोर प्रिय मकर राशि भाई भणी माने। मन रखु मोर प्रिय मकर राशि भाई भणी माने ये द हैंगड मैन कार्ड आसी। बहुत कष्ट परिश्रम आपण आगुरी किसी भी सफलता आपण को मिली अपेक्षा करिथिबा, दीर्घ दिन से दूरीभूत किसी होइथिबो, आशा जहाँ करिथिबे ता धीरे धीरे पूर्ण होइथिबो। परिश्रम जारी रखंतु। सही परिका भल दिन आगु को आसुची। बृहस्पति भगवान दया आपन ऊपर अच्छी। सफलता मिलवार उचित। परिश्रमर मूल्य भल सेलिब्रेशन हम। आपन गुरुवार दिन बृहस्पति भगवान को पूजा आराधना करंतु। मन भितर बृहस्पति भगवान को ध्यान करंतु। जेहेतु ये आपणकर ये वर्तमान स्थिति अनुसार जहाँ ये कार्ड आसी परिस्थिति को नहीं बिल्कुल कि आप जेहेतु आउरी किसी बकिया परिस्थिति मन भितर अच्छी, बिल्कुल भी खुशी नहांती। आपन असुविधा बढ़ी बढ़ी चलीला। गोटे काम करुले आ गोटे काम उल्टा होता। कौन करेंगे कौन ना किसी भी बुझा पड़ू नाला। तेणु ये परवर्ती कार्ड कौन कहूँ ना जजमेंट। जजमेंट ये कार्ड चंद्रमा कार्ड आसिक पहुंची। नवेम्बर मासर आपंकर मस्तिष्क भितर किसी गोटे कार्य को लेकिन ए पर्यंत रनिंग अच्छी, हलचल अच्छी। मुंड भितर सब बेले किसी ना कि चलुची। आपन को क्षमा पाइबार जोग आसी। मोर प्रिय मकर राशि भाई भणी माने मन रखु जे कि अतीत में क्या सहित किसी जदि भूल कर मन जदि पड़ुची, यही समय भगवान को प्रार्थना करिवार ये कार्ड प्रमाण करुच्ची। प्रथम ईश्वर को क्षमा प्रार्थना करंतु, कारण जहाँ भी न्याय अन्याय आपन साथी अतीत में करते जहाँकि दबिकी ता वर्तमान सामना को आसूची। वर्तमान आपन करिथिबा कर्म पाई भगवान को क्षमा प्रार्थना करनियंतु। अनुध्यान करंतु जे अतीत में क्या कौन अन्याय करथिले। जदि भी मने नाही तथापि ईश्वर को आपण क्षमा प्रार्थना मागंतु। ये उचित समय। ये समय ईश्वर आपणकर डाक शुणुचंती। भगवान को क्षमा प्रार्थना कले से आपन को निश्चित भाव में क्षमा कर दउचंती। आउ जदि क्षमा निजर गर्व अहंकार पई अंतर भितर भगवान को क्षमा न मागुचंती, तार परिणाम ही आपन को मिलिबो। किंतु समय कहूची आपन निजको देखंतु कौन करिवे, केउ लाइन ले जिवे। आपन वर्तमान क्षमा मागी दियंतु भगवान को, तापर देखिबे आगु को कौन आसुची। आगु को कहले ए तो नवेम्बर मास शेष होबा कहलानी। आगु को कहले डिसेम्बर मास। डिसेम्बर मास को नजर कले आपन क्षमा मागी दियंतु। डिसेम्बर मासर कार्ड गुड़िक बहुत टॉप लेवल कार्ड आसी। मोर प्रिय मकर राशि भाई भणी माने ये हूँ मूलाधार चक्र चारिपाखुड़ा विशिष्ट देखि जे कि गणेश वक्रतुंडी स्थान। जहाँ भी से आपन को सूचना देले विचार चली भगवान को खातार आपणकर डाक भगवान पार पहुँचुची। आपण ए विचार में आपन सपोर्ट रहिबो। न्याय अन्याय किसी आपन सहित अन्याय कौन प्रकार हम ना, निश्चित भाव में सफलता आपन को प्राप्ति होबार जोग ये कार्ड प्रमाण करुच्ची। तेरे कौन सफलता आसूची आम एवं गति करवा डिसेम्बर मास को। डिसेम्बर मास कहले स्वाधिष्ठान चक्र छ पाखुड़ा विशिष्ट कामदेव रति एठारे रहउचंती। तेणु ये रति कामदेव कौन आपण सुजोग आनी आम देखा। प्रथम सप्ताह 3 of Wands
बृहस्पति कार्ड आपन को सम्मान मिलिबो एठी स्टार्टिंग एठी भी बृहस्पति कार्ड एठी भी बृहस्पति कार्ड किंतु आपन को सम्मान मिलिबो ध्यान आज पूरा काम देखंतु प्रथम सप्ताह ध्यान आपनकर कर्म रहिबो आपन को बाहर किसी चाकरी व्यवसाय प्रपोजल आसी पारे आपन तुरंत राजी हो जिवे जो काम आसो मोर प्रिय मकर राशि भाई भाई मैंने ये कार्ड कौच ये पॉजिटिव कार्ड अच्छी तेणु आपड़ जो कौन कार्य आसुना कहीं आपन को पसंद है पड़ी हेले आप निश्चित भाव में राजी होइजिवे जहाँकि ताकू जदि आपण ग्रहण करेंगे तेज आग को ग्रह निश्चित हम भगवान आहरी किसी ना कि आग को देवे ए सन्देह करार कि ना मोर प्रिय जहाँकि मकर राशि भाई भाई मैंने ये 3 ऑफ वांड्स कार्ड जेहेतु ये आपन को निश्चित भाव में कौन कार्य हाथ को आसो आपन सफलता प्राप्तिर जोग भी कहूँ काम रिलेटेड कुआडे जाई पारंती कार्य को नहीं खुशी भी रही पारंती बड़का रोजगार भी हो पारे व्यवसाय कठिन परिश्रम करि चलंतु फल निश्चित भाव में प्राप्ति हम जदि इन्वेस्ट करुचंती तेबे ठीक रास्ता देखिए आप गति करंतु देखिए आपन को सफलता पूर्ण भाव में मिलिबो एथिरे संदेह करिवार किछि नाही मोर प्रिय मकर राशि भाई भाई माने एठी परवर्ती द्वितीय कार्डटी कोन कहूची ना एस ऑफ पेंटाक्लस कार्ड ये पॉजिटिव कार्ड अछि आपन लाइफ रो सुरक्षा स्थिरता निश्चित आनिबो जो कार्य बाहर जो कार्य करने को स्थिर करेंगे तापाई बाट खोल आपण जहाँ करेंगे सफलता मिल आपन को खुशी मिल कौन व्यक्ति ठार साहाय्य भी ये मिल जदि लव चिंतार अच्छा मोर लव प्रेमी भाई भाई मैंने तेरे नुआ जीवन साथी मिल पारती आपण पूरा खुशी भी रे बिंदास रे कि चाकरी जो मैंने योग्यता हासिल कर अपेक्षा कर व्यवसायी किसी करने कौन व्यक्ति मनस्ताप कर भल अपरच्युनिटी आसो कौन धीरे पदोन्नति मिलबार जोग कहूँ जदि कौन स्वास्थ्य समस्या थिला ता खूब शीघ्र मध्य ठीक हो घर परिवार दाम्पत्य जीवन उत्तम लव रिलेशन नुआ किसी आसबार जोग कहूँ व्यवसायी माने नुआ चिंताधारा आग को माड़ी चलिए छात्र छात्री माने भल निश्चित भाव में रोजगार करेंगे ये बहुत सुंदर कार्ड आज्ञा प्रथम सप्ताह मोर प्रिय मकर राशि भाई भाई मैंने आपण लाइफ सुरक्षा स्थिरता निश्चित ए मास रोचे जो स्वप्न देखुंत पूरण होबार समय उपस्थित होती आपण निज लक्ष्य को निज द्वारा पूरण करें कौन व्यक्ति ठारू साहाय्य मिल मसरे आप जहाँ स्थिर करेंगे कार्य निश्चित सफल हम आग को बाट खोल आपण मास किसी धन मिलबार जोग रिलेशन नुआ जीवन साथी मिलबार जोग नुआ किसी भी शुभारंभ करूँ समय साथ निश्चित भाव में दूसरी मोर प्रिय मकर राशि भाई मैंने निश्चित भाव में ये प्रथम सप्ताह आपणकर चौका छकार आरंभ हो जाऊँगी स्वादिष्टान चक्र 6 पाखुड़ा विशिष्ट ये चक्र देवता रति कामदेव सुंदर वार्ता आपण आनी धन्यवाद मोर प्रिय मकर राशि भाई मैंने द्वितीय सप्ताह को आम अतिक्रम करवा द्वितीय सप्ताह को आम जब अतिक्रम करवा ये द्वितीय सप्ताह प्रथम कार्ड हूँ किंग ऑफ कप्स कार्ड आपड़ बहुत शक्तिशाली बहुत टैलेंट भी रे लोक मान किसी भल चिंताधारा आपण मन भीतर रही बहुत बढ़िया कथा उत्तम कथा आपड़ सर्वदा सब कार्य करने को प्रस्तुत रे आप दूरयात्रा करार जोग भी ये कहूँ कुआड़ को आप भी पारती समस्त सुसंपर्क आपंकर ये पॉजिटिव कार्ड अच्छी घर परिवार दाम्पत्य जीवन बहुत बढ़िया रही कार्ड प्रमाण करुच्ची रिलेशन पार्टनर पाख आख जगह को माने जापारती संपर्क उत्तम व्यवसाय किसी मालपत्र किणाकिणी करने हूँ तो दूरयात्रा भी कर जोग भी कहूँ ये बहुत बढ़िया कार्ड अच्छी किंतु परवर्ती कार्ड को आम नजर कले क्वीन ऑफ सोर्स कार्ड ए मासरे आपन जीवन में कौन व्यक्ति महिला व्यक्ति हो पारती प्राय जना जा हाँ वयस्का महिला व्यक्ति बोधे आपन को किसी सहायता देवे साहाय्य करेंगे आपणकर समस्या किसी भी चली से आपको साहाय्य करेंगे आप असुविधा समस्या को सामना करी जेहेतु आप स्ट्रंग अच्छा रिलेसन में आगू कई महिला भी आपको बंधु माँ जहाँ भी हो कहीं भी साहाय्य करेंगे मनी कैरियर क्षेत्र में आपको कौन व्यक्ति साहाय्य मिल सपोर्ट मिल गाइडेंस मिल व्यवसाय फाइनेंशियल क्षेत्र में कौन व्यक्ति ठारू उपदेश ने स्वास्थ्य क्षेत्र में स्वास्थ्य खराब टी अवश्य रपयुक्त चिकित्सा करेंगे किंतु ये द्वितीय सप्ताह कार्ड टी आपको सपोर्ट दूसरी बहुत सुंदर अच्छी जेहेतु जजमेंट रे आपन सपोर्ट रे विचार चली देखो दैवर गति किपरि मूलाधार चक्र आरंभ है ये जजमेंट कार्ड विचार चली विचार केवल आप सपोर्ट रे चली बाबा तापर कार्ड को नजर देखो ये मैजिशियन कार्ड मैजिक गोटे आम साधारण कथा मन रखु मैजिशियन कार्ड माने ये हूँ मणिपुर चक्र सॉरी ये हूँ अनाहत चक्र ये अनाहत चक्र ये हृदय स्थल चक्र जहाँकि द्वादश दल विशिष्ट एठारे देवता नारायण लक्ष्मी माता अवस्थान करछंती कारण एठी भी आपन को मणिपुर चक्र रे
ମହାସାବିତ୍ରୀ ଭଲ ସୁନ୍ଦର ଆଖ୍ୟା ଦେଲେ। ଏଠି ଅନାହତ ଚକ୍ରର ଲକ୍ଷ୍ମୀ ନାରାୟଣ ମଧ୍ୟ ବହୁତ ସୁନ୍ଦର ଜିନିଷ ଆପଣଙ୍କ ପାଇଁ ରଖିଛନ୍ତି ଗିଫ୍ଟ। ଏ ଗୋଟେ ମ୍ୟାଜିସିଆନ କାର୍ଡ ଆସିଛି। ମ୍ୟାଜିସିଆନ କାର୍ଡ ଆସିଲେ ପ୍ରିୟ ମକର ରାଶି ଭାଇ ଭଉଣୀ ମାନେ ମନେ ରଖନ୍ତୁ, ଗାଁ ଦାଣ୍ଡରେ ଯେତେବେଳେ ମ୍ୟାଜିସିଆନ ମ୍ୟାଜିକ ବାଲା ଆସିକି ମ୍ୟାଜିକ କରେ କେତେ ଲୋକ ରୁଣ୍ଡୀଭୂତ ହୁଅନ୍ତି। ଆଉ ସେ ମ୍ୟାଜିକ କ'ଣ ଦେଖାଏ? ସେ ଯାହା ବି କିଛି ଦେଖାଏ ଆଶ୍ଚର୍ଯ୍ୟ ଲାଗେ, ହସ ଲାଗେ, ଖୁସି ଲାଗେ, ଆନନ୍ଦ ମନରେ ଭରିଦିଏ, ଆଶ୍ଚର୍ଯ୍ୟ କରିଦିଏ ମାଇଣ୍ଡକୁ। ତେଣୁ ଆପଣଙ୍କ ଲାଇଫରେ ମଧ୍ୟ ସେମିତି କିଛି ଘଟଣା ଉପନୀତ ହେଇଛି ମୋର ପ୍ରିୟ ମକର ରାଶି ଭାଇ ଭଉଣୀ ମାନେ। ଆପଣ କଠିନ ପରିଶ୍ରମ କରିବେ, ଯାହା ଚାହିଁବେ ଆପଣଙ୍କୁ ମିଳିପାରିବ। ଆପଣଙ୍କ ପାଖରେ ବହୁତ ପାୱାର ରହିବ, ଏନର୍ଜି ରହିବେ, ଯାହା ଚାହିଁବେ ଆପଣ ତାହା କରିପାରିବେ। ଆପଣଙ୍କୁ ସଫଳତା ମିଳିବ। ଆପଣଙ୍କ ସ୍ୱପ୍ନ ଯାହା ଥିଲା ଠିକ୍ ସମୟ ତାକୁ ବାସ୍ତବରେ ଆପଣ ବର୍ତ୍ତମାନ ଏଇ ଉପଯୁକ୍ତ ସମୟରେ ତାକୁ ପରିଣତ କରିବେ। ଭଗବାନଙ୍କ ପାଖରେ ଆପଣ ଭଗବାନଙ୍କ ପାଖରେ ସମର୍ପଣ କରି ନିଜକୁ ସମର୍ପଣ କରି କାମ କରନ୍ତୁ। କାହାରି କଥା ଭାବନ୍ତୁ ନାହିଁ, କାରଣ ଆଜି ଇଏ ଯାହା ମୁଁ ନଜର କରୁଛି ଆପଣଙ୍କ ପାଖରେ ବହୁତ ସମ୍ବଳ ରହିବ। ଏ ମାସରେ ଆପଣଙ୍କର ବହୁତ ସମ୍ବଳ ରହିବ। ମନି, କ୍ୟାରିୟର, ବ୍ୟବସାୟକୁ ନଜର କଲେ ଆପଣଙ୍କ ପାଖରେ ସବୁ ପାୱାର ରହିବ, କାମ ବହୁତ ଭଲ ଚାଲିବ। ଆପଣ ଯାହା ବି ଚାହିଁବେ ତାହା କରିପାରିବେ, ଆପଣଙ୍କୁ ମିଳିବ। ଖାଲି ନିଜ ଟ୍ୟାଲେଣ୍ଟ, ପାୱାର, କଠିନ ପରିଶ୍ରମ ଜାରି ରଖିବା ଦରକାର ଅଛି। ଆପଣ ଯେଉଁ ପୋଜିସନରେ ଅଛନ୍ତି ତେବେ ଆପଣଙ୍କର କଠିନ ପରିଶ୍ରମ ପାଇଁ ଏ ପର୍ଯ୍ୟନ୍ତ ଆପଣ ପହଞ୍ଚି ପାରିଛନ୍ତି। ତେବେ ମୋର ପ୍ରିୟ ମକର ରାଶି ଭାଇ ଭଉଣୀ ମାନେ, ଏ ମ୍ୟାଜିସିଆନର କଥା ରାତାରାତି ଆପଣଙ୍କର ସମୟ ପରିବର୍ତ୍ତନ ହେଇଯିବ। ଅଭାବ ଯାହା ଥିବ ତାହା ପୂରଣ କରିବାର ପୂର୍ଣ୍ଣ ମ୍ୟାଜିକର ଟ୍ରିକ୍ସରେ ଆପଣ ସବୁ ସଫଳତା ହେଇଯିବ। ଭାବି ନଥିବା କାର୍ଯ୍ୟ ସଫଳତାର ପୂର୍ଣ୍ଣାଙ୍ଗରେ ପହଞ୍ଚି ପାରିବ। ତେଣୁ ୟାଙ୍କ ବିଷୟରେ ବେଶୀ କିଛି କହିବା ଆବଶ୍ୟକ ନାହିଁ। ଏବେ ପରବର୍ତ୍ତୀ କାର୍ଡକୁ ନଜର କଲେ ଏ କାର୍ଡ ହେଉଛନ୍ତି ଯେ କି 7 of Wands କାର୍ଡ। ଏ କାର୍ଡକୁ ଆମେ ଯଦି ଅନୁଧ୍ୟାନ କରିବା ମୋର ଏଇ ପ୍ରିୟ ଭାଇ ଭଉଣୀ ମାନେ, ଆପଣ ବହୁତ ପରିଶ୍ରମ କରିବେ, ବହୁତ କାର୍ଯ୍ୟ ବ୍ୟସ୍ତ ଭିତରେ ରହିବେ, ବହୁତ ଏନର୍ଜେଟିକ୍ ରହିବେ। କିଛି ସମୟ ବିଶ୍ରାମ କିନ୍ତୁ ଆବଶ୍ୟକ ଆପଣଙ୍କୁ ହେଉଛି। ପରିଶ୍ରମ କରିଛନ୍ତି, ସଫଳତା ଆପଣଙ୍କୁ ନିଶ୍ଚିତ ମିଳିବ। ଇଏ କେତୁଙ୍କର କାର୍ଡ ଆସିକି ପହଞ୍ଚିଛି, ତେଣୁ ଆପଣଙ୍କୁ ପୂର୍ଣ୍ଣ ଭାବରେ ସଫଳତା ମିଳିବ। ଆତ୍ମବିଶ୍ୱାସୀ ଯେହେତୁ ଅଛନ୍ତି, ସବୁ ପରେ ବି ଯାହା ବି ହେଉ ହାର ମାନିବାର ଏ କାର୍ଡ ଦେଖାଯାଉ ନାହିଁ, ପଛକୁ ହଟିବାର ଚାନ୍ସ ନାହିଁ। ସଫଳତା ନିଶ୍ଚିତ ଭାବରେ ଆସିବ। ବହୁତ ପରିଶ୍ରମର କାର୍ଡ ଇଏ। ତେଣୁ ଇଏ ତୃତୀୟ ସପ୍ତାହଟି ମଧ୍ୟ ବହୁତ ସୁନ୍ଦର ଭଲ କାର୍ଡ ଅଛି। ଆମେ ଏବେ ବିଶୁଦ୍ଧ ଚକ୍ରକୁ ଗତି କରିବା, ଯେ କି ବିଶୁଦ୍ଧ ଚକ୍ର ବା କଣ୍ଠ ଚକ୍ର କଣ୍ଠ ଦେଶ ମୂଳରେ ଅବସ୍ଥିତ ଏ 16 ଦଳ ବିଶିଷ୍ଟ ପଦ୍ମ। ଏଠି ଉମା ଶଙ୍କର ଅବସ୍ଥାନ କରିଥାନ୍ତି। ତେଣୁ ଏଠି ଗୋଟେ କାର୍ଡ ଆସିଛି କ'ଣ ନା, ଯାହାକି 3 of Pentacles କାର୍ଡ, ପେଜ୍ ଅଫ୍ ପେଣ୍ଟାକ୍ଲସ୍ କାର୍ଡ। 3 of Pentacles କାର୍ଡଟା କହୁଛି ଯେ ଆପଣଙ୍କ ପାଖକୁ କିଛି ଅଫର ଆସିବ, ଆପଣ କାହା ପାଖରୁ ସାହାଯ୍ୟ ନେଇପାରିବେ, ବ୍ୟବସାୟ ବାବଦରେ କିଛି ଉପଦେଶ ନେଇପାରିବେ, ଅର୍ଥର ସାହାଯ୍ୟ ଆପଣଙ୍କୁ ପ୍ରାପ୍ତି ହେବ। ସତ୍ ମାର୍ଗରେ ଆପଣ କାର୍ଯ୍ୟ କରି ସଫଳତା ନିଶ୍ଚିତ ଭାବରେ ହାତ ମୁଠାକୁ ନେବେ। ଘର ପରିବାର ଦାମ୍ପତ୍ୟ ଜୀବନ ବଢ଼ିଆ ରହିବ। ପରିବାରର ସପୋର୍ଟ ଆପଣଙ୍କ ଉପରେ ରହିବ। ରିଲେସନ୍ ଯଦି କିଛି ମନର କଥା କହିବାକୁ ଚାହୁଁଥିଲେ, ଲଭ୍ ପାର୍ଟନରକୁ ମନ ଖୋଲା କଥା କହିପାରି ସପୋର୍ଟ ନେଇପାରିବେ। ଆଉ ବ୍ୟବସାୟ ପାଇଁ କାହାର ସାହାଯ୍ୟ ଲୋଡ଼ିପାରନ୍ତି, ସମୟ ଉତ୍ତମ ଅଛି। ଛାତ୍ରଛାତ୍ରୀମାନେ ଆଜ୍ଞାଧୀନ ନିଶ୍ଚିତ ଭାବରେ ହେବେ। ଇଏ ଯେହେତୁ ପଜିଟିଭ୍ କାର୍ଡ ଅଛି, ଆପଣଙ୍କର ଦୃଢ଼ତା, ଆପଣଙ୍କର ସ୍ୱପ୍ନକୁ ନିଶ୍ଚିତ ଭାବରେ ସାକାର କରିବାର କାର୍ଡ। ବର୍ତ୍ତମାନ କୌଣସି କାର୍ଯ୍ୟ ଯଦି ଆପଣ କରିବେ, କଠିନ ପରିଶ୍ରମ ଦରକାର, ଦୃଢ଼ତାର ସହିତ କରନ୍ତୁ, ସଫଳତା ନିଶ୍ଚିତ ପ୍ରାପ୍ତି ହେବ। ଯଦି ଆପଣ ସତ୍ୟ ରଖି ବ୍ୟବସାୟ କରିବେ, ତେବେ ସଫଳତା ନିଶ୍ଚିତ ଭାବରେ ଆପଣଙ୍କୁ ପ୍ରାପ୍ତି ହେବ, ଏଥିରେ ସନ୍ଦେହ କରିବାର କିଛି ନାହିଁ ମୋର ପ୍ରିୟ ଯାହାକି ମକର ରାଶି ଭାଇ ଭଉଣୀ ମାନେ। ଏଠି ପରବର୍ତ୍ତୀ କାର୍ଡଟି କହୁଛି ପେଜ୍ ଅଫ୍ ପେଣ୍ଟାକ୍ଲସ୍ କାର୍ଡ। ଇଏ ଚନ୍ଦ୍ରମାଙ୍କର କାର୍ଡ ଆସିଛି, ଏ ପଜିଟିଭ୍ କାର୍ଡ ଅଛି। ଆପଣଙ୍କ ପାଖକୁ କିଛି ବି ଶୁଭ ଖବର ଆସିବାର ଯୋଗ ଦେଖାଯାଉଛି। ସଫଳତା ମିଳିବ ନିଶ୍ଚିତ। କ୍ୟାରିୟରରେ ବହୁତ ବଢ଼ିଆ ଦିନ ଅଛି। ବିଦ୍ୟାର୍ଥୀମାନଙ୍କ ପାଇଁ ଶିକ୍ଷା କ୍ଷେତ୍ରରେ ବହୁତ ଉତ୍ତମ ସଫଳତା ମିଳିବ। ବ୍ୟବସାୟୀମାନଙ୍କ ପାଇଁ ଦିନ ଅତି ଉତ୍ତମ। ଲଭ୍ ରିଲେସନ୍ ପ୍ରେମୀଙ୍କ ପାଇଁ ବହୁତ ଭଲ ଅଛି ସମୟ। ଘର ପରିବାର ଦାମ୍ପତ୍ୟ ଜୀବନ ଉତ୍ତମ ରହିବ। ଆପଣଙ୍କ ଘରକୁ କେହି ଅତିଥି ଏ ମାସରେ ଆସିପାରନ୍ତି, ଆପଣଙ୍କର ମନ ଉଦାସୀନ ରହିବ। ଚନ୍ଦ୍ରମାଙ୍କ କାର୍ଡ ଯେହେତୁ ଅଛି ପଜିଟିଭ୍ କାର୍ଡ, এই ମାସରେ ଆପଣଙ୍କ ପାଖକୁ ଶୁଭ ଖବର ଆସିବ। এই ମାସରେ ଆପଣ ଭଲ ସଫଳତା ପାଇବେ। ରିଲେସନରେ ବହୁତ ଭଲ ରହିବ। କ୍ୟାରିୟରରେ ବହୁତ ଭଲ ଉଚ୍ଚ ସଫଳତା ମିଳିବାର ଯୋଗ ଅଛି। ବ୍ୟବସାୟୀ ଭାଇ ଭଉଣୀମାନଙ୍କ ପାଇଁ ନୂତନ ବ୍ୟବସାୟ ଆରମ୍ଭ କରିବାର ଚାନ୍ସ ବି ରହୁଛି। ଆପଣଙ୍କ ପାଇଁ ସମୟ ବହୁତ ଭଲ ଅଛି ଆଉ ଶୁଭ ଅଛି। ବିଦ୍ୟାର୍ଥୀ କ୍ଷେତ୍ରରେ ବିଦ୍ୟାର୍ଥୀମାନଙ୍କୁ ଭଲ ସଫଳତା ମିଳିବ। ଆପଣଙ୍କ ଇଚ୍ଛା ପୂରଣ ହେବାର ରାସ୍ତା ସଫା ଅଛି। ଆପଣଙ୍କ ହାତକୁ କିଛି ଅର୍ଥ ଆସିବାର ଯୋଗ ବି କହୁଛି। କିଛି ଭାଇମାନେ ଚାହୁଁଛନ୍ତି, କିଛି ଭାଇ ଭଉଣୀମାନେ ବ୍ୟବସାୟ କରିବେ, ନିଶ୍ଚିତ ତ ହେଇଯିବ। এই ମାସ ତ ଆପଣଙ୍କୁ ପୁରା ସପୋର୍ଟରେ ଅଛି। ଆପଣ ତ ଆରାମସେ ଇଜିରେ କରିଦେବେ। କିଛି ବି ଅସୁବିଧା ବାଧାବିଘ୍ନ ଆପଣଙ୍କ ସାମ୍ନାକୁ ଆସିବନି। ଯାହା ବି ଆସିବ ସଲ୍ଭ ହେଇଯିବ ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ। ଇଏ ସିନା ଥିଲା ଆମର ବିଶୁଦ୍ଧ ଚକ୍ର, ମାନେ ମୂଳାଧାର ଚକ୍ର ଠାରୁ ବିଶୁଦ୍ଧ ଚକ୍ର ପର୍ଯ୍ୟନ୍ତ, କିନ୍ତୁ ପରୀକ୍ଷାରେ ସବୁଗୁଡ଼ାକ ମୋତେ ଲାଗୁଛି ବହୁତ ଭଲ ହେଇଛି। କିନ୍ତୁ ରେଜଲ୍ଟ ହେଉଛି ଏଠି, ରେଜଲ୍ଟ ହେଉଛି ଏଇ ଜାଗାଟା ହେଉଛି ରେଜଲ୍ଟ। ଆଜ୍ଞା ଚକ୍ର, ଲଲାଟ ଚକ୍ର, 2 ଦଳ ବିଶିଷ୍ଟ ପଦ୍ମ। ଆଜ୍ଞା ଚକ୍ରର ଦେବାଦେବୀ ହେଉଛନ୍ତି କିଏ? ନିରାକାର ବ୍ରହ୍ମ, ଦେବୀ ମହାମାୟା। ଯାହାକି ଇଏ କ'ଣ ଏ କାର୍ଡ ରଖିଛନ୍ତି? ୱା, ସୁନ୍ଦର କାର୍ଡ ରଖିଛନ୍ତି 9 of Pentacles କାର୍ଡ। ଇଏ ବହୁତ ଟପ୍ ଲେବୁଲର କାର୍ଡ ଅଛି। ଯାହା ହଉ ଆପଣ ପରୀକ୍ଷାରେ ପାସ୍ କରିଛନ୍ତି, ଆପଣଙ୍କ ଲାଇଫରେ ବହୁତ ପରିସ୍ଥିତିକୁ ସାମ୍ନା କରିଛନ୍ତି। ଜାଣି
ଜାଣିପାରିବେ ଆଗକୁ କ'ଣ କେମିତି କରିବେ। ଶାନ୍ତି ଧୈର୍ଯ୍ୟ ରଖି ଅଧିକ ହଡ଼ବଡ଼ ନ ହୋଇ କାର୍ଯ୍ୟ କରନ୍ତୁ। ବହୁତ ଅପରଚ୍ୟୁନିଟି ଏ ମାସରେ ଆପଣଙ୍କ ହାତକୁ ଆସିବ। ଜଲ୍ଦି କାମରେ ତାକୁ ଲଗାଇବା ପାଇଁ ଆପଣ ଚେଷ୍ଟା କରିବେ। ଏ ମାସରେ ଆପଣଙ୍କର ସମସ୍ୟା ଆସିବ, ଚ୍ୟାଲେଞ୍ଜ ଆସିବ, ରିସ୍କ ନେବେ, ଭାବିଚିନ୍ତି କାର୍ଯ୍ୟ କରିବେ। ଯଦି ବି କୌଣସି ଜିନିଷ ହାସଲ କରିବାକୁ ଚାହୁଁଛନ୍ତି ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ, ଅଧିକ କିଛି ପରିଶ୍ରମ ଟିକେ ଜାରି ରଖନ୍ତୁ। ସଫଳତା ମିଳିବ, ପଇସା ମିଳିବ, ଧନ ମିଳିବ, ଦୌଲତ ମିଳିବ। ପରିଶ୍ରମ କରନ୍ତୁ। ଏ କାର୍ଡ କହୁଛି ଯେ ଆପଣ ଯେତେ ଅଧିକ ପରିଶ୍ରମ କରିବେ ସେତେ ଭଲ ଫଳ ଆପଣଙ୍କୁ ମିଳିବ। ନିଜକୁ ଭଲ ପାଆନ୍ତୁ, ନିଜର ଯତ୍ନ ନିଅନ୍ତୁ। ମୋର ପ୍ରିୟ ଯାହାକି ମକର ରାଶି ଭାଇ ଭଉଣୀମାନେ, ଏଠି ପୂର୍ଣ୍ଣ ସଫଳତା ଆସିଛି। କାର୍ଯ୍ୟକ୍ଷେତ୍ରରେ ଶାନ୍ତି ଦେଖାଯାଉଛି, ଆରାମ ମିଳିବ। ଲୋକମାନେ ଆପଣଙ୍କ ଠାରୁ ଉପଦେଶ ନେଇପାରନ୍ତି। କୌଣସି ପ୍ରୋଜେକ୍ଟ ବୋଧେ ହାତକୁ ଆସିବାର ଅଛି, ଆପଣଙ୍କୁ ଭଲ ସଫଳତା ମିଳିବ। ମିଡ଼ିଆ ଫିଲ୍ଡରେ କାମ କରୁଥିବା ମୋର ଭାଇ ଭଉଣୀମାନଙ୍କ ପାଇଁ ବହୁତ ଟପ୍ ଲେଭେଲ ଅଛି, ବହୁତ ଖୁସି ରହିବେ। ଆଉ ଏଠି ଦେଖିଲେ ବ୍ୟବସାୟୀ ଭାଇମାନଙ୍କ କଥାକୁ ନଜରକୁ ଆଣିଲେ ବ୍ୟବସାୟୀ ଭାଇମାନେ ବହୁତ କିଛି ସେଥିରେ ଆପଣଙ୍କୁ ସଫଳତା ମିଳିବ। ନୂଆ ବ୍ୟବସାୟ କରିବା ପାଇଁ ଯେଉଁମାନେ ଉଦ୍ୟୋଗରେ ଅଛନ୍ତି ସେମାନଙ୍କର ଅକ୍ଲେଶରେ ହେଇଯିବ। ଭାବନା ଠାରୁ ଅଧିକ ଫଳ ମିଳିଯିବ। ପରିଶ୍ରମ ନିଶ୍ଚିତ ଜାରି ରଖନ୍ତୁ ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ। ଯଦି ଆମେ ପ୍ରପର୍ଟି ଘର କିଛି କିଣିବାକୁ ଚାହିଁବା, କିଛି ଦାମୀ ଜିନିଷ ବି, ତଥାପି ମୋର ଭଲ ଭଲ ଯେଉଁମାନେ ପୁଞ୍ଜିପତିମାନେ ଅଛନ୍ତି ସେମାନେ ମଧ୍ୟ ପ୍ରୋଜେକ୍ଟ ବଡ଼ ବଡ଼ ପ୍ରୋଜେକ୍ଟ ହାତକୁ ଆସିବ। ଠିକ୍ ସମୟ ନେବା ପାଇଁ ବର୍ତ୍ତମାନ ତାକୁ ମଧ୍ୟ ହସ୍ତକ୍ଷେପ କରନ୍ତୁ। ସ୍ୱାସ୍ଥ୍ୟକୁ ଏଠି ଆମେ ଦେଖିଦେଲେ ସ୍ୱାସ୍ଥ୍ୟ ଟିକେ ଖରାପ ରହିବ। ନିଜ ଉପରେ ବହୁତ କାମ କରନ୍ତୁ, ଡାଏଟ୍ ଫଲୋ କରନ୍ତୁ, ପ୍ରାଣାୟାମ କରନ୍ତୁ, ଏଗୁଡ଼ା ସବୁ ଠିକ୍ଠାକ୍ ହେଇଯିବ। ଆଉ ଲଭ୍ କଥା ତ ମୁଁ କହିଛି, ରିଲେସନରେ ବହୁତ ଭଲ ରହିବ। ପରସ୍ପରକୁ ସାହାଯ୍ୟ କରିବେ, କେହି ଆପଣଙ୍କ ସାମ୍ନାକୁ ଆସିବେ, ଆପଣ ତାଙ୍କ ପ୍ରେମରେ ବାନ୍ଧି ହେଇପାରନ୍ତି। ପରସ୍ପର ବୁଝାବୁଣା ରହିବ, ସବୁ ଠିକ୍ଠାକ୍ ରହିବ। ତେବେ ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ, ଇଏ ତ ସବୁ ଗୁଡ଼ାକ ଭଲ ଆସିଲା, କିଛି ତ ଗୋଟେ ମନ୍ଦ ନାହିଁ। ଆମେ କିନ୍ତୁ ସାରାଂଶ ବାଛିବା। ସାରାଂଶ ବାଛିଲେ କ'ଣ ଆସୁଛି, ସାରାଂଶକୁ ଆମେ ଅନୁଧ୍ୟାନ କରିବା। ଆପଣ ନୋଟ୍ କରନ୍ତୁ। ସହସ୍ରାଦଳ ଚକ୍ରର କଥା କହିବି। ଏ ସହସ୍ରାଦଳ ଚକ୍ର ସ୍ୱୟଂ ପରମାତ୍ମା ଯେଉଁଠିକି ନିବାସ କରନ୍ତି ଏବଂ ଶେଷ ନାଗ ଅନନ୍ତ ଶୟନର ସ୍ଥାନ ବିଷୟରେ ମୁଁ କହିବି। ନୋଟ୍ କରନ୍ତୁ। ବଢ଼ିଆ କାର୍ଡ଼ ଆସିଛି, ଟପ୍ ଲେଭେଲର କାର୍ଡ଼ ଆସିଛି ସବୁ। ନୋଟ୍ କରନ୍ତୁ ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ, ଆପଣଙ୍କର ଏ ମାସଟି ଖୁବ୍ ଭଲରେ ଯିବ। ମନେ ରଖନ୍ତୁ, ମାନେ ଏଇ ଡିସେମ୍ବର ମାସ କଥା ମୁଁ କହୁଛି ବା ପୌଷ ମାସ, ଆପଣଙ୍କର ଏ ମାସଟି ଖୁବ୍ ଭଲରେ ଯିବ। ଦେହ ମନ ଖୁବ୍ ଭଲ ରହିବ। ନୋଟ୍ କରନ୍ତୁ ସାରାଂଶ। କର୍ମକ୍ଷେତ୍ରରେ ସାହାଯ୍ୟ ସହଯୋଗ ପାଇ ଆପଣ ବହୁତ ଆଗକୁ ଆଗେଇବେ। ଉଚ୍ଚ ଆଶା ସଫଳ ହେବ। 3 ନମ୍ବର କଥା, ବିଭିନ୍ନ ସୂତ୍ରରୁ ଆୟ ଯୋଗ ରହୁଛି। ମାନେ ବିଭିନ୍ନ ପ୍ରକାର ରାସ୍ତାରୁ ଆପଣଙ୍କର ରୋଜଗାରର ଯୋଗ ବହୁତ ରହୁଛି। ପାରିବାରିକ ଜୀବନରେ ସୁଖୀ ନିଶ୍ଚିତ ହେବେ। 3 ନମ୍ବର କଥା, ଯୋଗ୍ୟତା ହାସଲ କରିଥିବା ମୋର ପ୍ରିୟ ଭାଇ ଭଉଣୀମାନଙ୍କ ପାଇଁ ଚାକିରିରେ ଆଦର ସମ୍ମାନ ନିଶ୍ଚିତ ଭାବରେ ପାଇବେ। ଏଥିରେ ସନ୍ଦେହ କରିବାର କିଛି ନାହିଁ। ବ୍ୟବସାୟୀ ଭାଇ ଭଉଣୀମାନେ, ବ୍ୟବସାୟରୁ ଭଲ ଲାଭ ମିଳିବ। ହାର ସବାର ଚାନ୍ସ ଦେଖାଯାଉନି। ଆଉ ଛାତ୍ରଛାତ୍ରୀମାନେ ମନେ ରଖନ୍ତୁ, ଖୁସିରେ ସମୟ କାଟିବେ ଏ ମାସରେ। ତେବେ ମୋର ପ୍ରିୟ ମକର ରାଶି ଭାଇ ଭଉଣୀମାନେ, ଆପଣଙ୍କୁ ଧନ୍ୟବାଦ ଦେବି। ମାଧବ ପବିତ୍ର ବାଣୀ କାର୍ଯ୍ୟକ୍ରମ ଦେଖୁଛନ୍ତି ଯଦି ସବସ୍କ୍ରାଇବ୍ କରିଥାନ୍ତୁ, ଲାଇକ୍ କରନ୍ତୁ, ସାଙ୍ଗମାନଙ୍କୁ ଏ କଥା ସେୟାର କରନ୍ତୁ। ଏହି ମାଧବ ପବିତ୍ର ବାଣୀ କାର୍ଯ୍ୟକ୍ରମ ସହିତ ଯୋଡ଼ି ହୋଇ ରୁହନ୍ତୁ। ପ୍ରତ୍ୟେକ ଦିନ ଦୈନନ୍ଦିନର ରାଶିଫଳ ମଧ୍ୟ ଦେଖନ୍ତୁ, ମାସିକିଆ ରାଶିଫଳ ଦେଖନ୍ତୁ, ଆପରେ ବାର୍ଷିକ ରାଶିଫଳ ମୁଁ ବାହାର କରିବି। ତେବେ ମୋର ପ୍ରିୟ ମକର ରାଶି, ସମୟ ଅତିବାହିତ ହୋଇଛି, ଆପଣମାନଠାରୁ ବିଦାୟ ନେଇ ରହୁଛି। ପୁଣି ଭେଟ ହେବ ଆଉ ଏକ କାର୍ଯ୍ୟକ୍ରମରେ। ଆଉ ଯେଉଁମାନେ ଋଣଗ୍ରସ୍ତ ଅଛନ୍ତି, ମୋ ଋଣ ପାଇଁ ଏକ ଅଗ୍ନି ପୁରାଣର ମନ୍ତ୍ର ମୁଁ ଦେଇଛି। ଆପଣମାନେ ମୋର ଚ୍ୟାନେଲ୍ ପେଜରେ ସର୍ଚ୍ଚ କରିକି ଦେଖନ୍ତୁ, ଉପକୃତ ନିଶ୍ଚିତ ଭାବରେ ହେବେ। ଏଥିରେ ସନ୍ଦେହ କରିବାର କିଛି ନାହିଁ। ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଠାରୁ ବିଦାୟ ନେଇ ରହୁଛି। ନମସ୍କାର।